एंता काଣା ହେଲା ଯେ ଆମେ ସମସ୍ତେ ଗୁଟେ ଘରେ କାମ କରବାର୍ କି ପଡ଼ଲା ଏକା ସାଙ୍ଗେ। ଇଲେକ୍ଟ୍ରି ବାଲେ ବି ଅଛନ୍, ମାର୍ବଲ ବାଲେ ବି ଅଛନ୍, ବଢ଼ିଆ ବାଲେ ବି ଅଛନ୍ ଆଉ କଲର ବାଲେ ଅଛନ୍। ସମସ୍ତେ ଫଟାଫଟ କାମରେ ଲାଗି ପଡ଼ିଛେ। ଜୁହାର ଯେ ମାସ ମଲେ ମୁଇଁ ଅଛୁତ ଇହାଚିନି କାମ କରବାର୍ ଲାଗି ବାହାରି ପଡ଼ଲି। ତ ପାନ୍ ଟିକେ ବର୍ଷି ନେଲା ତ ସେଥିଲାଗି ଘରେ ଟିକେ ଅଟକି ନେଲି। ତ ଏଇଟା ମୁଇଁ ଘରୁ ବାହାରୁଛେ କାମ କରି ଯିବାର୍ ଲାଗି। ଆଉ ଦୁଇ ଜଣ ଆସୁଛନ୍ ମୋଟରସାଇକେଲ ତି ନେଇ ମତେ ସେଥିଲାଗି ମୁଇଁ ଗାଁକୁଲକେ ଯାଉଛେ। କହୁନ୍ ପଳେଇ ଆସିଲେ ସେମାନେ ବର୍ଷା ହେଇଛି ଟିକେ ଗାଁକୁଲେ ଯେ କେତେ କାଦୁ ତ ଦେଖୁଥିବେ ସେମାନେ ଦୁଇ ଜଣ ପଳେଇ ଆସିଲେ ତ ମୁଇଁ ତାଙ୍କର ସାଙ୍ଗେ ବସିକରି ଯିମି। ତ ଏଇଟା ଦେଖୁନ୍ ବସିକରି ଆଇଲି ଏଇଟା ହେଉଛି ଆମର ଗାଁ ଯେନ୍ଟାକି ହେଉଛି ଭୋଇପାଲି। ତ ଆମେ ପଳେଇ ଆସିଲୁନ ଆगे ଅଛି ଆମର ଅଙ୍ଗନବାଡ଼ି। ଏଇଟା ହେଉଛି ଆମର ଗୋରଖଘାଟ ଛକ। ଗୋରଖଘାଟ ଛକନୁ ଆମେ ଫିଲିମ ରୋଡ଼େ ଯିମୁ। ଆଉ ଏଇଟା ହେଉଛି ଫିଲିମ ରୋଡ଼ ଯେନ୍ଟାକି ଦେଖିପାରୁଥିବେ ସକାଳ ସକାଳ 7 ବଜେ ତ ସେଥିଲାଗି ବୁଝବାର୍ ଟିକେ ନାଇଁନ। ତ ଏଇଟା ଆମେ ସିଧା ପଳେଇ ଯିମୁ ଆମେ ଯେନ୍ ଜାଗାରେ କାମ କରି ଯିବାର ଅଛେ। तो अधा बाटे आम अटकिलु जेन जगह आम सामान नेसु श्रिया हार्डबोर्ड एंड प्लाईबोर्ड लिखाई। तो देखुन दुकान है यहाँ आ दुकान में प्लाई अच्छे बीट अच्छे सनमाइका अच्छे सब किसी मिलवा जगह। तो सागे सागे फटाफट घिनलु सामान आर पलि आसलु जेन जगह काम करमु। तो यहाँ से घर नुआ बिल्डिंग बनूचे ये घर में आमर काम लगवा। Kakak ini zaman dulu ada sekitar pasti malu. नुआटा बनाली गुटे हाँ तो सांग सांग समस्ते आसिक काम रे लगी पड़े। तो देखिपारे केन्ता जोरसोर रे काम चली। तो घर प्रतिष्ठा होते तो से लगी समस्ते काम करुचन जोरसोर रे। तो देखुन अधा अधा सब सरी सारान आउ 5 तारीख घर प्रतिष्ठा अच्छे। तो से समस्ते जोरसोर रे काम चली। तो वीडियोटा केन्ता लगला भाई मैंने कमेंट करेंगे, लाइक करेंगे, शेयर करेंगे और सब्सक्राइब करवाटा नहीं भूलें।